གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གོ་ཏམ་དེ་ལ་ཕྱག་འཚལ་ལོ། གཅེས་པའི་ལ་དྭགས་ཀྱི་སྐལ་ལྡན་སྐྱ་སེར་མི་མང་ལྷན་རྒྱས་ཚང་མ་ལ་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་ཕྱོགས་ནས་ཇུ་ལེ་དང་བཀྲ་ཤིས་བདེ་ལེགས། དེ་ནི་ཚང་མས་མཁྱེན་མཁྱེན་པ་ནང་བཞིན་ཕྱི་ཟླ་7པའི་ཚེས་པ་6ཡང་ན་ཇུ་ལའི་6གཟའ་ལྷག་པའི་ཞག་ག་འཛམ་གླིང་ཞི་བདེའི་དེད་དཔོན་གོང་ས་རྒྱལ་དབང་སྐུ་ཕྲེང་14པ་ཆེན་པོ་མཆོག་གི་སྐུ་ཡི་འཁྲུངས་སྐར་87པ་ང་དང་འཁེལ་ཏེ་ཡོད་དེ་ནོག། སྐྱོད་པ་དེ་ནི་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་ཕྱོགས་ནས་གོང་ས་མཆོག་གི་སྐུ་ཡི་འཁྲུངས་སྐར་87པ་ལ་ཇུ་ལེ་དང་འཚམས་འདྲི་བཀྲ་ཤིས་བདེ་ལེགས་མང་པོ་ཞུས་ཡོད། ཡང་མཉམ་པོ་གོང་ས་མཆོག་གི་སྐུ་ཚེ་ཞབས་པད་བསྐལ་བརྒྱར་བརྟན་ཅིང་ཐུགས་ཀྱི་བཞེད་དགོངས་ཚང་མ་ལྷུན་གྱིས་འགྲུབ་ཤེས་ལ་གསོལ་བ་སྨོན་ལམ་ཤུགས་དྲག་ཞུ་ཡིན། དེ་ནས་གོང་ས་མཆོག་ང་དང་འཕགས་མཆོག་སྤྱན་རས་གཟིགས་ཀྱི་སྐུ་ཡི་རྣམ་འཕྲུལ་སྐྱོད་དེ་ཡོད་དེ་ནོག། དེ་ནས་འཕགས་མཆོག་སྤྱན་རས་གཟིགས་སངས་རྒྱས་ཚང་མའི་དེ་ནས་བརྩེ་བ་ཡང་ན་ང་དང་ལབ་ཀམ་པེ་ཤན་གཅིག་ཏུ་བསྡུས་ཏེ་ང་དང་སྒྲུབ་མཁན་ཅིག་སྐྱོད་དེ་ཡོད་དེ་ནོག། སྐྱོད་པ་དེ་ནི་གོང་ས་མཆོག་གི་སྐུ་ཡི་འཁྲུངས་སྐར་དུས་ཆེན་ནི་ཞག་ག་ཚང་མས་དེ་ནི་ཤ་ཆང་རིགས་ཀུན་སྤངས་ཏེ་དེ་ནི་དཀར་ཟས་ལ་ལོངས་སྤྱོད་ཅེས་དང་། དེ་ནི་ཡང་ང་དང་སྦྱིན་པ་བཏང་ཅེས་ཚེ་ཐར་བཏང་ཅེས་ཨེ་ནི་དགེ་བའི་ལས་བཟང་ཀུན་ལ་བརྩོན་འགྲུས་མཛད་ཅེས། དེ་ནས་རང་རང་སོ་སོའི་དེ་ནས་གནས་སྐོར་མཐའ་སྐོར་ཀུན་ཡང་དེ་ནས་ང་དང་ལྕང་མ་ལག་ཚུགས་མེ་ཏོག་ཚུགས་ཅེས་སི་ཨེ་ནི་ང་དང་ལས་འགུལ་ཀུན་མཛད་ཅེས་ལ་དེ་ནས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་ཕྱོགས་ནས་ཚང་མ་ལ་སྐུལ་མ་ཞུས་ཡོད། དེ་ནས་མཉམ་པོ་དེ་ནས་གོང་ས་མཆོག་གི་གཙོས་པའི་དེ་ནས་རིས་མེད་སྐྱེས་ཆེན་དམ་པ་ཀུན་ནི་སྐུ་ཚེ་ཞབས་པད་བསྐལ་བརྒྱར་བརྟན་ཅིང་ཐུགས་ཀྱི་བཞེད་དགོངས་ཚང་མ་ལྷུན་གྱིས་འགྲུབ་ཤེས། འཛམ་གླིང་ང་ཞི་བདེ་ཡོང་ཅེས། དམག་འཁྲུག་མུ་གེ་ཚང་མ་མེད་མཁན་ཆ་ཅེས། དེ་ནས་ཆར་ཆུ་དུས་སུ་འབབ་ཅེས། ནས་ལོ་ཏོག་རྟག་ཏུ་རྒྱས་ཤེས་ཟེར་ནས་ཚང་མས་བསྔོ་བ་སྨོན་ལམ་མཛད་ཅེས་ལ་ཡང་ཡང་དེ་ནས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་ཕྱོགས་ནས་སྐུལ་མ་ཞུས་ཡོད། ཚང་མ་ལ་ཇུ་ལེ།